ምን ተለቪዝዮን ኤርትርያ ቃዝር ሰላም እቻ ቀድም ትረይሞት ቅሩብ እንደገእኩም ታብዑና ንህሌኩም ሓይሳም ወሓይሳት መተቕብለትና ሰዓት 8 ጋብ ህላ ግለ ሰዓት ለዱል ይሃላ ኣኽባር ቀበት ዓዱ ኻርጅ ቀድምኩም ሰልፍ ኣርስ ኣኽባር። እተ ሓልፈ ሰለስ ምዕልት መራክዝ ክልኩል በገበ ናይ ላቦራቶሪ ምርመራታት 13 መዋጥን ኮሮና ቫይረስ ረክበዮም። ዲብ ሙዲርየት ስነይ ወራታት ሓርስ ሰኒ ልትሰርግል ክምሰል ሀላ ትሸርሐ። ማሕበር ወጠን ሸባባት ወደረሰ ኤርትርያ ኣስመራ ናይ ሰር ሰነት ጌማ ምጅትምዑ ወዳ። ዲብ ቅብለታይ ማሊ ስሉሓ መባእጅሮ ህጁም ኣርብዓ መደኒን ቀተለው። እቲ ኣፍጋኒስታን ብሰበብ ላገባ ሀላ ሸፍ መትሻዕታር መዋጥኒን እቲ ዘይድ መጽእ ሀላ። ሩስያ ምን ጃፓን እታ ላት ክሕዳ ጀዛይር ዝያድ 50 ብንየት ታሕትየት ዓስከርየት ልክብ ለምሰልቱ ኣትኣመረት። ተፋሲል ኣኽባር። እተ ለሓልፈያ ሰለስ ምዕለት መራክዝ ክልኩል ኣቃሊም ግብለት ወምግብ በገባ ናይ ላቦራቶሪ ምርመራታት 13 መዋጥን ኮሮና ቫይረስ ክምሰል ረክበዮም ተኣከዳ። እሎም ሰቡዕ እቲ እቅሊም ግብለት በህለት ሓምስ እቲ ዓዲ ቀይሕ ኦሮት ድባርዋ ኦሮት የት መንደፈረ ክምሰልኡማ ስስ እቲ ኣስመራ ክልኩል ኣምለ ዓለውቶም። እሊ ክእነት ሀላ እቲ እስብዳልየት እቅሊም ምግብ መርዓየት ገብእ እግሎም ለዓለት ሓምስ መዋጥን እንዳሓየው ሱርሓም ህለው። ኣብ ኣሳስ እሊ ዓም ዕልብ ኮሮና ቫይረስ ልረክበዮም መዋጥኒን ኣስክለ ዮመተ 6589 ባጽሕ ሀላ፣ 6492 ምን እሎም እንዳሓየው ለትሳርሐው፣ 35 ለትወፈው፣ 62 ሄነት እስብዳልየት ለተዓለጆ ለህለውቶም። ውዛረት ዓፍየት 9 ኦገስት ሰነት 2021። እቲ 11 እዳራት ድዋይሕ ሙዲርየት ተሰነይ ብልሰርገል ለሀላ ወራታት ሓርስ ኣስክላ 11,739 ሄክታር ክምሰል ተሓረሰ መስኡል ዐማር በቀል እተ ሙዲርየት ኣሰይድ ዓንደ ማርያም ኣምለሶም ሓበራ። እግለ ልትሓርስ ለትሰተተ ኣራዲ 20,864 ሄክታር ክምቱ፣ እብ ናይ ሕኩመት ወናይ ብሕታ ትራክተራት ክምሰልኡማ እብ ናይ ለመድ ኣግቦይሄ ክምሰል ትሰርገላ ለሸርሐ ኣሰይድ ዓንደ ማርያም፣ ለበዝሐ ማሼላ ክል ምኑ ሄን ብልቱግ ወስምስም ክምሰል ትዘረአ ሸርሐ። መመቅርሓይ ናይላ ብሕኩመት ለትየመማ ትራክተራት ኣሰይድ መሐመድ ኑር እብራሂም ብተረቱ፣ ብዝሔላ ትራክተራት ምስለ ፊሒና ናይላ ልትሓርስ ኣራዲ ለልትመጣወር ሰበት ኢኮን፣ ግረአላ ለመትየማም በደል እብ ሙዲርየት ፊሒና ናይላ ልትሓርስ ኣራዲ እት ወግም ለኣታ እግል ልግባእ ትወሳ። ሓረስቶት እተ ለሀበው ረአይ፣ እብ ሕኩመት ለትየመመ ትራክተራት ለለአደፍዖ ዐውል ራትዕ ሰበቱ፣ ክል ነፈር እግለን ክምሰል ልታኬ እት ሸርሕ፣ ከረሞም ሐጪር ሰበቱ፣ እግል ኩሉ ጀላብ እግል ልሰርግል ለዘይድ እቡ ተየልል እግል ልትከለቅ ጠልበው። ማሕበር ወጠን ሸባባት ወደረሰ ኤርትርያ፣ እቲ ዮም 6 ወ7 ኦገስት እተ ኣስመራ ተለውደዩ እጅትማዕ ናይ ሰርሰነት ወራታቱ እንዳ ጌመማ፣ እቲ ፈዓልየት ስታት ሽቁል ናይ ለተለ ኣውርሐት ሃድጋ። ታምም ጽበጡ ምን ሓምድ ኣቡበከር። ማሕበር ወጠን ሸባባት ወደረሰ ኤርትርያ፣ እቲ ዮም 6 ወ7 ኦገስት እት ኣስመራ እተወደዩ እጅትማዕ፣ ናይ ሰርሰነት ወራታቱ እንደ ጌመማ እት ፈዓልየት ስታ ሽቁል ናይ ለተለ ኣውርሐት ሃድጋ። እታ መስኡሊን መክተብ መርከዚ ወኣቃሊም ለሻረከው እቱ እጅትማዕ፣ ማሕበር ሽሩጣት ዳፍዖት ኮሮና ቫይረስ እንደ ተበዓ ሸባባት ወደረሰ ለሻረከው እቱ በርናምጅ ኣትፋዝዖት፣ መትነዛም ወመትዐንዳቅ በግቡይ ሑድ ገብእ ክምሰል ጸንሐ ሸርሐ። መቅደረት አጅህዘት ሕኩመት እግል ዓበዮት ወሸባባት እብ ምህነት እግል ልደቀቦ፣ እግል ሐድ 3,000 ሸባባት ሸቃላ ደረሰ ሙአሰሳት ተዕሊም ውቁል ወአንፋር ቅዋት ድፋዕ ናይ ሐጪር ወረይም ተእሂላት ክምሰል ተህየበ፣ ፈዛዐት ታሪክ ሸባባት እግል ትትወቀል ህዬ፣ ቡያ ለሰማ ጅግረ አምር ዓም እብ ደረጀት ወጠን ክምሰል ገብአት ተትቀደመ ተቅሪር ተሐበረ። እምበር እሊ ወጠንያይ ሰዋልፍ እግል ልስበቅ እበ ሰርገለ ወራታት እት መዳርስ ወኩልያት ለሰርገለ ወራታት መትነዘም፣ እብ ተጀሙዕ ፈረ ሸቃለ ሸባባት ለትነስአ መባደራት ራዐዮት ዓኢለ ሹሀዳ፣ ክምሰሌሁመ እት መጃላት እዕላም ወአትፋዝዖት ለሰርገለ ካድም ጌመመ ወፍክር ለለደቅብ መምሬሕ ተህየበ። ሙሽተረከት እተ ትቀደመ ተቃሪር ሐቆ ለወደው ህድግ፣ እተ ተለ አውርሐት ናይ እላ ሰነት እት አደቀቦት በርናምጅ ዕሉም ወፈን፣ ተእሂላት ወማርሒት እዳረት፣ ነዘሞት ለለትፋዝዕ ሙሓደራት ወተውዕያት፣ አደቀቦት ወራታት ዐማር ክምሰሌሁማ ጠወሮት መራክዝ ፍጥር ወሰናዐት ዝያድ መትሐሳር ክምሰል ልትሀየቡ እት መፋሀመት በጽሐው። ርኢስ መሕበር ወጠን ሸባባት ወደረሰ ኤሪትርያ ሰይድ ሳልሕ አሕመድዲን እተ አስመዐያ ከሊመት፣ እተ ሐልፈ ስስ ወርሕ ፈድል ጅህድ አጅሂዘት ሕኩመት፣ ጀብሀት ወሙጅተማዕ ለልትሐመድ ካድም ክምሰል ሰርገለ እሸሬሕ፣ እተ ተለ አወረሐት ቅወት ሚዛናት ለትወቀለት ደረጀት ለአብጸሐ ሻብ ኤሪትርያ አሳስ ለወደ ናይ ሕበር ናይ ፈዛዐት ወመትዐንዳቅ በርናምጅ ክምሰል ገብአ ሸርሐ። መስኡል ሽኡን ስያሰት ጀብሀት ሸዕብየት እግል ዲሞቅራጥየት ወዐዳለት አሰይድ የማነ ገብረአብ ህዬ፣ እት በርናምጅ መዳፈዐት ፈዛዐት ወዐማር ለከስስ ስከት መርበይ እግል ሙሽተረከት ክምሰል ሀበ ዐላቃት ዓማ ናይለ መሕበር አትአመረ። እት አቃሊም ምግብ ወቅብለት በሐር ቀያሕ ዋስዕ በርናምጃት ሸቲል ወሕፍዘት ማይ ወትርበት ልትሰርገል ክምሰል ሀላ ወካይል ኤሪና ሐበረው። እብ አሳስለ ሐብረ 300 አንፋር ሸሪከት መዋሰላት ሐራት እት ዮም 5 ኦጎስት እት ድዋራት ቤት ገርጊሽ እበ ለሰርገለው ኬወ 1250 እግል ሸትል ለገብእ ሕፈር ለሐፍሩ ዲብ ህለው፣ እት ቅስም ሐርስ ወአራዲ እቅሊም ምግብ ምኤምራይ ሸትል አሰይድ ሚካኤል አብርሃም ሸርሐ። እትሊ እብ 5 ጁላይ ለአንበታ ፊራሮ ዐማር እብ መሻረከት ሐድ 15 አጅህዘት ሕኩመት ወመሓብር አስክ እላ እት ማይ ድምነት ዝያድ 50,000 ሸትለት ልትሸትል ዲብ ሀላ 20 ሄክታር አሽረዓት ክምሰል ትሸቀ ህዬ ሐበረ። እሊ ክእነ እት ሀላ፣ ስካን እዳረት ደዋይሕ ሖጺት ሙዴርየት ግንዳዕ እት ሕፍዘት ማይ ወትርበት ወሕፍዘት ዕጪይ ክምሰልሁመ፣ አትሳናይ ጸረጊት ረድምየት ለሸምል ወራታት ልትሰርገል ሀላ። እብሊ፣ እት ክል አምዕል ዝያድ 300 ነሐር አዳም ሻርክ እቱ ለሀላ ካድም፣ አስክ እላ ዝያድ 96 ኪሎ ሜትር አሽረዓት ወ975 ሜትር ሙረበዕ ክረት ልትሸቀ ዲብ ሀላ፣ ሐድ 12 ኪሎ ሜትር ገበይ ረድምየት ክምሰል ሰኔት ወኪል ኤሪና ሐበረ። ሰሪት ዕጨይ እግል ዳፍዖት እብ በንበን ለገብእ ወራታት ፍገሪት ሰኔት እግል ትትረከብ ምኑ ሰበት ኢትቀድር፣ መቅርሕ ክሎም ለከስሶም አጅህዘት እብ ዓመት፣ እዳራት ህዬ እብ ፍንቱይ እግል ሊዚድ ምህም ክምሰልቱ ተሐበረ። መክተብ በዐል መዝ ዕጨይ ወሐይዋናት ከደን እት ሙዴርየት ሐጋት እግል ኤሪና እተ ለሀበየ ሐብሬ፣ ሰሪት ዕጨይ እግል ዳፍዖት እብ ደረጀት ሙዴርየት ገብእ ለሀላ ጅህድ ለለአትናይት ፍገሪት ትትረከብ ምኑ ምንመ ህሌት፣ መትሓደት እዳራት ሕድ ለሸብህ ምስዳራት አስክ ኢነስአያ ክምሰል ኢለደምዕ እንደ አትመቃርሐያ ለሸቅየ እቡ አግቡይ እግል ልእተ ትላከ። ለመክተብ እት ጽልመት ምን ሙዴርየት አቁርደት ፈሐም ወዕጨይ እግል ለዐዱ ለገብእ በረ ምን ቃኑን ለአቱ ወራታት እግል ልትከረዕ ጅህድ ሕበር ሙዴርያት ወእዳራት ደዋያሕ እብ ዐቢዩ ህዬኒ ናይ ክልኢቱ ለአቃሊም እግል ሊዚድ አህምየት ውቅል ክምሰል ተወድሐ። ምን ዮም 11 ጁላይ አስክ 4 ኦጎስት ምን አቅሊም ጋሽ በርካ ድዋራት ደገሰይ ዐሊ ባናይ ወአቁርደት ምኑ ለትበገሰ ኢቃኑናይ ፈሐም እንደ ጸዐና ለትጸበጠ 23 ረአስ ምን እንሳ ለዘክረ ለመክተብ ለጋሪት እት ትሉሉይ ትትረአ ሰበት ህሌት እግል ትትከረዕ ጅህድ ሕበር እግል ለሀሌ ወምስዳር ትርድት እግል ትትነሰእ ሐበረ። እት ሙዴርየት ሐጋት እብ ትሉሉይ ሰሪት ዕጨይ ለሳድፍ ድዋራት ሸበቅ፣ ዐድ አረይ፣ አወንጀሊ ወድዋራት ሐጋት እትሊ ወክድ እሊ እት ርዝቅ ዕጨየን እብ ዋጅብ ክምሰል ሐፍዘየ እቱ ዲብ ለሐብር፣ ሸዐብ መሻረከቱ እግል ለአዚድ ፋና። እት ሐልፈ ሰማን ወርሕ እት ሰነት 2021 ምን አቅሊም ጋሽ በርካ ለትበገሰ ኢቃኑናይ ፈሐም ከዕለ ወዕጨይ ለጸዕነ 188 ረአስ ምን እንሳ እት ሙዴርየት ሐጋት ክምሰል ጸበጠ ወኪል ኤሪና ሐበረ። ገዲም ሙናድል ኮሎኔል ባንዴራ ጠዓመ፣ እት ዮም 23 ጁላይ ሰነት 2021 እብ ሕማም እት 67 ዕምሩ እት መዲነት ሚላኖ ኢጣልያ አስተሽሀዳ። እት ወርሕ ጃንዋሪ ሰነት 1975 እት ቅዋት ሸዕብያ ተሕሪር ኤሪትርያ ለተሓበረ ምሔርባይ ባንዴራ ጠዓመ፣ እት መደት ንዳል ተሕሪር እት ቅስም ብስር እደ፣ ጀሃዝ አስንዮት ራድዮ፣ ቅስም ሐብሬ፣ ክምሰልሁመ ቅስም ኤሌክትሮኒክስ፣ ሐቆ ሕርየት ህዬ እት መክተብ ሰክረታርያት ውዛረት ዳክልየት፣ ምን ሰነት 2007 እብ ሰበብ ለዐለ እቱ ሕማም ሓለት ዓፍየቱ እግል ልታብዕ አስክ ኢጣልያ ለጌሳ እተ ህዬ፣ እት መክተብ ረኢስ መስኡል መአሰሰት ኢቴክ እንደ ገብአ ወራታት ስቡል አግዳ ምሔርባይ ቱ። ገዲም ሙናድል ባንዴራ ጠዓመ በዐል ፈራዕ ወአብ ክልኦት ውላድ ቱ። ዓደት ቀብሩ ህዬ ዮም 9 ኦጎስት አዝሀር እት መቅበረት ምሔርበት አስመረ ተመት። መክተብ ረኢስ እብ እስትሽሃድ ስቡል ወመሰል ሰኒ ላቱ ምሔርባይ ኮሎኔል ባንዴራ ጠዓመ ለትሰመዐዩ ሐዘን ዲብ ሸርሕ፣ እግል ዓኢለቱ፣ መልህያሙ እት ንዳል ወመሻቂቱ ኤማን ወሰብር ለሀበኩም ትብል። ሓይሳም መተቅብለትና ዲብ አክባር ካርጅ እግል ንትዓዴ። ጅንስየቶም እባ ኢትደሌት እት ዮም 8 ኦገስት እት ቅብለታይ ማሊ እባ ለአጅረው ህጁማት እርሃብ እብ ሑዱ አርበዓ መደኒን ክምሰል ትቀተለው ዔማታት አክባር ሸርሐያ። ለስሉሓም እግል ሰለስ ዐዶታት እንደ ወረው እግለ ህጁም ክምሰል አጅረው ለሐብረ ለአፍሀም። ሕኩመት ማሊ መስኩበት እግል አድመኖት ወሱግ ጄሽ እተ ድዋራት ክምሰል ፈረት እት እምርት ህሌት። እሊ ክነት ሀላ እት ግዋሬ ድወል ቡርኪና ፋሶ እበ ገብአ ህጁም 12 ዐስከሪ ሕኩመት ክምሰል ትቀተለው ትሸረሐ። እባ ምስል ማሊ እተ ለለትሓድድ ድዋራት እበ ጀረ ህጁማት ሰማን ብዕዳም ክምሰል ተሓከሮመ ተሐበረ። እት ድወል ምውዳቅ ጸሓይ አፍሪቅያ እብ ዓመት እት መንጠቀት ሳሕል ህዬ እብ ፍንቱይ ለገብእ ህጁማት እርሃብ እት ዘይድ መጽእ ክምሰል ሀላ፣ እብ ሰበቡ ህዬ እት አዳም ወመስኩበት ለትጀረ ከሳር ክምሰል ዜደት መተቅብለት ሸርሖ። ለመዋዲት እርሃብ እግል ልትከረዕ ምን ሰነት 2012 እተ መንጠቀት ለትፈረረው ቅዋት ካርጅ አስክ እላ ለልትሰሜ ዶር ክምሰል ይአግደው ልትሐበር። እት አፍጋኒስታን እብ ሰበብላ ገብአ ሀላ ሸፍ እት ክልኤ ወርሕ ሌጠ ሐድ ርቡዕ ሚልዮን ነፈር እት ቀበት ዐዶም ክምሰል ትሸዕተረው ተቃሪር ሙነዘመት መጅልስ ቅራን ሐበረው። ለዕልብ ምስላ ሕድ ለሸብህ አውረሐት ናይ ደዓም ልትረአ ዲብ ሀላ፣ እብ 300 ምን ምእት ክምሰል ዜዳ ለተቃሪር እብ ተውሳክ አፍሀመው። ለበዝሐው ምነ አረይ ለገብአው እብ ብዝሒ ሕሩባት እተ ገብእ እቱ ሀላ ቅብለታይ ምፍጋር ጸሓይ አፍጋኒስታን ለትሸዕተረው ክምሰልቶም ተአመረ። እት ፍንጌ ጄሽ አፍጋኒስታን ወጣሊባን ለአንበታ ሕሩባት ልትመክረህ ሰበት ሀላ፣ ዕልብ ለልትሸዕተሮ እት ለመጽአ አምዔላት ቅሩብ እግል ሊዚድ ክምሰል ቀድር ወግም ሀላ። ጣሊባን ጄሽ አፍጋኒስታን ወድዩ እበ ለሀላ ሐርብ እት ቀበት ዎሮት ሳምን ሌጠ ሐምስ ምህም መዳይን እት ሐንተ መራቀበቱ ክምሰል አተ ሐበረ። እሊ እት ዋስዕ ክፋል አፍጋኒስታን ገብእ ለሀላ ሕሩባት እብ ሰበብ ለመትአታታይ ቅዋት ካርጅ ለጀረ መሻክል ናይለ ዐድ ብዕድ እትጃህ እጽቡጡ ክምሰል ሀላ መተቅብለት ለሐብሮ። ሩስያ ምስል ጃፓን እታ ለተሓድዳ ጀዛይር ዝያድ 50 ብንየት ተሕትየት ዐስከርየት እግል ትብነ ክምሰልቱ አትአመረት። ተፋሲል ናይላ እግል ልትበነ ስቱት ለሀላ ብንየት ተሕትየት አስክ እላ ምንመ ኢልትሐበር፣ እግል ጃፓን እግል ለአትቀጽበ ክምሰል ቀድር መሐልሊን ዐስከርየት ወግም ሃይባም ህለው። ጃፓን አስክ እላ ብክሱስ እለ ሐዲስ ስታት ዐስከርየት ለሸርሕ ሸርሕ ሃይበት ይህሌትኒ። ብናእ ናይላ ብንየት ተሕትየት እተ መጽእ ሰኖታት እግል ልትመም ክምሰልቱ፣ ውዛረት ድፋዕ ሩስያ እት ዮም 9 ኦገስት እተ ለአፍገረቱ ሸርሕ ሐበረት። ሩስያ ወጃፓን እብ ሰበብ መክሐደ ኩሪል እባ ትብል ስሜት ለልትአመር ጀዛይር እግል ዐስሮታት ሰኖታት ክምሰል አክተለፈያ ወለቀድየት አስክ እላ ሐል ክምሰል ኢረክበት ተቃሪር ለአፍህሞ። ከግድም ሓይሳም ወሓይሳት መተቅብለትና አክባር ዲብላ ታምም ሀላ። እንደ ኢሳራሕ ምንኩም አርእስ አክባር እብ ድግማን። እተ ሐልፈያ ሰለስ ምዕል እት መራክዝ ክልኩል እበ ገብአ መርመራታት 13 መዋጥን ኮሮና ቫይረስ ረክበዮም። ዲብ ሙዲርየት ስነይ ወራታት ሐርስ ሰኒ ልትሰርገል ክምሰል ሀላ ትሸርሐ። ማሕበር ወጠን ሸባባት ወደረሰ ኤሪትርያ እት አስመረ ናይ ሰር ሰነት ጌማ ሙጅትመዕ ወዳ። ዲብ ቅብለታይ ማሊ ስሉሓም እበ አጅረው ህጁማት አርበዓ መደኒን ቀተለው። እት አፍጋኒስታን እብ ሰበብ ለገብአ ሀላ ሸፍ መትሸዕታር መዋጥኒን ዘይድ መጽእ ሀላ። ሩስያ ምስል ጃፓን እተ ለተሓድዳ ጀዛይር ዝያድ 50 ብንየት ተሕትየት ዐስከርየት እግል ትብነ ክምሰልቱ አትአመረት። ደሐን መየው።